ການຊ່ອຍເຫຼືອຜູ້ປະສົບອຸທົກກະໄພໃນພື້ນທີ່ພາກໃຕ້ກັນແດ່ນັ້ນເອງຄັບ. ເລີ່ມຕົ້ນທີ່ທາງຈັງຫວັດຍະໂສທອນຄັບ ໄດ້ມີການລວມກຳລັງນະຮະ ໃນການເດີນທາງໄປ ໂດຍທ່ານຜູ້ວ່າລາຊະການຈັງຫວັດເອງກໍມີການໃຫ້ໂອວາດກຳລັງພົນ ອສ ກ່ອນຈະເດີນທາງໄປປະຕິບັດໜ້າທີ່ຊ່ອຍເຫຼືອຜູ້ປະສົບອຸທົກກະໄພນ້ຳຖ້ວມຢູ່ທີ່ຈັງຫວັດສົງຂລາຄັບ. ນາຍ ຊານໄຊ ສອນສີວິໄຊ ຄັບ ຜູ້ວ່າລາຊະການຈັງຫວັດຍະໂສທອນ ພ້ອມດ້ວຍຫົວໜ້າສ່ວນລາຊະການ ໄດ້ຮ່ວມໃຫ້ກຳລັງໃຈ ແລະ ໃຫ້ໂອວາດແກ່ກຳລັງພົນກອງອາສາຮັກສາດິນແດນຈັງຫວັດຍະໂສທອນ ຈຳນວນ 36 ນາຍ ກ່ອນຊິອອກເດີນທາງໄປທີ່ອຳເພີຫາດໃຫຍ່ ຈັງຫວັດສົງຂລາ ເພື່ອປະຕິບັດພາລະກິດຊ່ອຍເຫຼືອຜູ້ປະສົບໄພນ້ຳຖ້ວມ ເພື່ອບັນເທົາຄວາມເດືອດຮ້ອນ ຈົນກວ່າສະຖານະການຈະເຂົ້າສູ່ພາວະປົກກະຕິ. ໂດຍຈັງຫວັດຍະໂສທອນຄັບ ດຳເນີນການຕຽມຄວາມພ້ອມ ແລະ ຄັດເລືອກກຳລັງພົນທີ່ມີສຸຂະພາບຮ່າງກາຍແຂງແຮງສົມບູນ, ບໍ່ມີໂລກປະຈຳໂຕ, ມີລະບຽບວິໄນດີຢ້ຽມ ແລະ ທີ່ສຳຄັນຄືມີຈິດອາສາ ພ້ອມເສຍສະຫຼະເພື່ອປະຊາຊົນ ແລະ ທີ່ສຳຄັນຄືຕຽມເຄື່ອງມືອຸປະກອນທີ່ຈຳເປັນສຳລັບການປະຕິບັດພາລະກິດໃນພື້ນທີ່ ເພື່ອໃຫ້ການເຮັດງານເປັນໄປຢ່າງມີປະສິດທິພາບ ສອດຄ່ອງກັບສະຖານະການໜ້າງານ. ທີ່ສຳຄັນ ທ່ານຜູ້ວ່າລາຊະການຈັງຫວັດບອກວ່າ ຂໍໃຫ້ທຸກຄົນປະຕິບັດງານດ້ວຍຄວາມເຂັ້ມແຂງ, ອົດທົນ, ລະມັດລະວັງ ແລະ ກໍເບິ່ງດູແລເຈົ້າຂອງ ພ້ອມກັບການດູແລພີ່ນ້ອງປະຊາຊົນ ຄືກັບຄົນໃນຄອບຄົວ. ຊຶ່ງການເດີນທາງເທື່ອນີ້ບໍ່ແມ່ນພຽງການປະຕິບັດໜ້າທີ່ຕາມຄຳສັ່ງເທົ່ານັ້ນຄັບ, ແຕ່ຄືການນຳນ້ຳໃຈຂອງຊາວຍະໂສທອນໄປຊ່ອຍເຫຼືອພີ່ນ້ອງຊາວພາກໃຕ້ອີກນຳຄັບ.